ribbon fish. This is going to Taiwan, China. Tulutu. Tulutu neki palm ball bantar, palm ball. Abron. Bangudan. ಡಕ್ಕೆ ಬೈದ ಸ್ವಲ್ಪ ಡಕ್ಕೆ ತಲುಪಲ್ಲ ಎಲ್ಲ ನಿಕ್ಕಿಲ್ಲ ಕೂಲಿ ಡಕ್ಕೆ ತಂಚಿ ಬಂದಿಲ್ಲ ಅವ ಕುಡ್ಲದ ಡಕ್ಕೆ ಮತ್ತು ಮೀನು ಮತ್ತೊಂದು ತೂಕ ಪೈ ವಾವ ಮೀನು ಮತ್ತೊಂದು ತೂಕ ಪೈ ಬೆಲೆ ಹಂಚಿ ಪೈ ಬೋಟ್ ಮತ್ತೊಂದು ತೂಲಿ ಮರಲೇ ಇಲ್ಲ ನಿಖಿಲ बोल ತಣ್ಣೀರ್ ಬಾವಿದು ಬೋಟ್ ಬರ್ತದೆ ಸ್ವಲ್ಪ ಬೋಟ್ ಮಾತ್ರ ರಿಪೇರಿ ಮಾಡ್ತಂದಿಲ್ಲ ಇರಲಿ ತೋರಿ ಮೀಂದ ಬೋಟು ಮತ್ತು ಮಲ ಬೋಟ್ ಮಾತೊಂದು ಬಲ್ಲಿ ನಮ್ಮ ಮೀಂದಡಕ್ಕೆ ಅಂಚಿನಿಗೆ ಮಸ್ತ್ ಅಂಚಿ ಕೊಯ್ ಹೊಲ್ಕೊಂಡೊಂದು ಜಾಲ ಫಸ್ಟ್ ಟೈಮ್ ಬರ್ತೀನಿ ತೂಕ ಅಂಚಿ ಕೊಯ್ ಹೊಲ್ಕೊಂಡು ಮೀಂದಡಕ್ಕೆ ಬಲ್ಲಿ ಕೊಯ್ ಬೋಟ್ ಮಾತ್ರ ತೂಲಿ ಮಸ್ತ್ ಹಾಂ ಮಸ್ತ್ ಮಲ್ಲ ಬೋಟ್ ಮಾತ್ರ ಅಲ್ಲೊಂದು ಬೋಟು ಪೋಂದುಂಡು ಮೀನು ಬತ್ತನ ತಗ್ಗದೆ ಹೋದ್ರು ಒಂದು ಸೈಡ್ ಒಂದು ಸೈಡ್ ತಗ್ಗದೆ ಹೋಗ್ತೀನಿ ಬೋಟು ಮಾಲ್ದನ್ ನೀರು ಜಾಸ್ತಿ ಇಲ್ಲ ಫಸ್ಟ್ ಟೈಮ್ ಲೆಕ್ಕೆ ಬರೋಲ್ಲ ಲೆಕ್ಕೆ ನಲ್ಲ ಸುಮಾರು ದೂರ ಉಂಟು ಇಂಚಿ ಫೋನಲ್ಲ ಕೇವಲ ಅಂಚೆ ಉಂಡು ಒಂದು ಡಕ್ಕೆನೆ ನಾನು ಮೀನು ಹೋಗು ಅದಕ್ಕೆ ಕ್ಯಾಮರಾ ಹೋಗಿ ಬೋಟ್ ಮಾತ್ರ ಕೂಲಿ ಉಲ್ಟಾ ಬತ್ತೊಂದು ಕೈ ಏನ ಅರ್ಥ ಆಗ್ತದೆ ಪಗೆಲ್ಡ ಐಕ್ಯ ಬರ್ತದೆ ದೊಮ್ಮುಂಡು ದೊಂಬಿಜ್ಜಿನ ಬರ್ತದೆ ರಾತ್ರಿಗೆ ಹತ್ತಲ್ಲ ದೊಂಬಿಜ್ಜಿನ
ಕಿರಣ್ ತಯಾರನ ಜಾಗ ಇರ್ತದೆ. ತೋಲಿ ಮಲ ಮಲ್ಲ ಮೀನು ಮೀನು ತೋಲಿ ಮಂಗಳೂರು ಮಂಗಳೂರು ಅಲ್ಲ ಚಾನಲ್ ಯಾವ್ದಾ ಚಾನಲ್ ಅಭಿಜಿತ್ ಮಾರ್ನಾಡ್ ಮಾರ್ನಾಡ್ ಸಬ್ಸ್ಕ್ರೈಬ್ ಹಾಕಿರಿ ಎಲ್ಲರೂ ರಿಬ್ಬನ್ ಫಿಶ್ ತುಳುಟು ತುಳುಟು ನೆಕ್ಕಿ ಪಾಮ್ ಬೋಲ್ ಪಂಡ್ತಾರೆ ಪಾಮ್ ಬೋಲ್ పామ్ బాల్ పండుతుంది కుట్ల కమ్మి కేరళ తింటే ಹೆಚ್ಚ ఒక ಚೀನಡ್ಲ ತೈವಾನ್ ತಿನ್ಪೇರು ಭಾರಿ ಬೇಡಿಕೆ ಇದೆ 3 ಕಿಲೋಗೆ 120 ರೂಪಾಯಿ ಉಂಟು ಸ್ಪರ್ಧಿತೆ ಅಂತ ಕಂಪನಿ ಕೊಡ್ಪುನು ಕಂಪನಿ ತಗಲಿ ಪ್ಯಾಕ್ ಮಾಡ್ತಿದ್ವಿ ತೈವಾನ್ ಜಪಾನ್ ಚೀನಾ ಕಡ್ಬಿಡ್ವೇರು ಅಯ್ಯವತ್ತ ಬಾಯ್ ಪೂಜೆ ಮೀನು తీయారికలు కాల్పాన ನಾವು ಮೀನು ಮತ್ತೊಂದು ಬಲೆ ಹಂಚಿపోయి ಸ್ವಲ್ಪ ಲೆವೆಲ್ ಮೀನು ಸ್ವಲ್ಪ ಮೀನು ಪೂರ ಗಾಡಿಗೆ ಲೋಡ್ ಮಾಡ್ತಂದಿದೆ ಬಲೆ ತೂಕ ಅಲ್ಪ ಬಂಡ ಹಲೋ ಫೋನಿಲ್ಲಿ ಮಸ್ತ್ ದೂರ ತಂಡಕ್ಕೆ ನಡತ ಎಂಜಲ ಚಿಕ್ಕದ ಲಾಸ್ಟ್ಗೆ ಅಲ್ಪನ ಒಂದು ಪೋಯ ಕಡೆ ನಿಖಿಲಿಗೆ ಸಾಕಾಣಿಗೆ ನಡತ ಬಚ್ಚಿನ ಬರೋದಿಲ್ಲ ಸ್ವಲ್ಪ ಬರೋದಿಲ್ಲ ಭಾರಿ ಬಂಗೋಡು ಬರೋದಿಲ್ಲ ಸ್ವಲ್ಪ ನನ್ನ ಅವ ರೀತಿಯ ಮೀನುಲ್ಲ ಪಂಡು ಅಲ್ಲೇ ಹಂಚಿವೆ
அஞ்சு எடுத்துக்கானே ஓய் Package. ಬಂಗುಡೆ ಎಟ್ಟು ಬಿಡ್ಸಿ హలో ನೀನಿದೆ ತೊಂಡ ಬಂಗುಡೆಗೆ ತೊಂಡ ಮತ್ತೆ ಹಂಚಿಬೋದು ಬೊಕ್ಕ ದೊಡ್ಡ ಇದು ಆಮೇಲೆ ಎಂಪ ನನ್ನ ಹಂಚಿ ಮೀನಿಂದ ಗೊತ್ತೂಜಿ ಸೊ ಅಂಪ ಇಂದು ಬಣ್ಣ ಮಸ್ತ್ ಮಧ್ಯಾಹ್ನ ಆಡಿದ್ದೆ ಸೊ ಕಾಂಡೆ ಬರ್ಪಿನ ಮಸ್ತ್ ಮೀನು ಬಂದು ನನ್ನೊಂದು ಸರ್ತಿ ಕಾಂಡೆ ಬರ್ಪ ಬೇಗ ಮಸ್ತ್ ಮೂಲ ಬೋಟೋಡು ಮೀನುಂಡಿಗೆ ಲೆತ್ತೊಂದು ಅಲ್ಲಿ ತೂಕ ಹೋಯ್ತು ಮೀನು ಫೋಟೋಟಿಗೆ ತೊಂದಿಲ್ಲ ನೋಡಪ್ಪ ಜೋರಿ ಮಸ್ತ್ ಮೀನು ಮಂಡಸ್ ಬ್ಯಾಟ್ರಿ ಅಲ್ಲ ಬಂಡಸ್ ಅಬ್ರೋನಿ ಅಬ್ರೋನಿ ಬಂಗುಡನ್
ಹಾಂ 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 ತಗೋಲಿ ಮಸ್ತ್ ಮೀನುಂಟು ಎತ್ತೆ ಬರ್ತೀನಿ ತಗೋಲಿ ಮೀನು ಹುಚ್ಚ ವೇಸ್ಟೇಜ್ ವೇಸ್ಟೇಜ್ ಅದು ಅವರಿಗೆ ತಗೋಲಿ ವೇಸ್ಟೇಜ್ ಉಂಟು ವೇಸ್ಟೇಜಿಗೆ ಮೀನು ಮಸ್ತ್ ಉಂಟು ತಗೋಲಿ ಮೀನು ಮಸ್ತ್ ಉಂಟು ಮೆತ್ತು ಓಡಿಗೆ ವಿಟ ಹೋಗಿ ಎಲ್ಲಿ ಎಲ್ಲಿ ಪರವಾಗಿ ಬೋಟೋಡು ಬೋಟು ಮೇಲಿಲ್ಲ ಬೋಟು ಮಿತ್ಬೋದು ಕೈಟ್ ಬರುವ ಮೀನಿಂದ ಬರ್ತಂದು ಪರಿಮಳ ಉಂಟೆ ಮೀನು ತಿಕ್ಕಿಜಿ ನಾನು వాళ్ళు ತೊಕ್ಕೊಟ್ಟು ಬೋದು ಗಾಲ ಬಾರ್ದು ಬರ್ತಾರೆ ಆಯ್ತಾ ತೊಕ್ಕೊಟ್ಟು ಬಿದ್ದೆ ತೊಕ್ಕೊಟ್ಟು ತೊಕ್ಕೊಟ್ಟು ಮೀನು ಮತ್ತೆಗೆ ಮೀನು ಜೊತೆ ಒಂದು ಆತ ನೀನಲ್ಲ ತೊಟ್ಟೆ ಕೊಡ್ತಿರೋ ಗಿಣ್ಣೆ ಉಂಟು ಐಸ್ಬಾರ್ದು ತೊಟ್ಟೆ ಫುಲ್ ಆತನು ಮೀನ ಸ್ವಲ್ಪ ತೊಟ್ಟೆ ಎತ್ತನ ಗೆತ್ತೊಂಬೋಡು ತೊಟ್ಟೆ ಎತ್ತನ ದೀಪಾವಳಿದ ಟೈಮ್ ಡೋರ ಕಾಣೆ ಬೇಗ ಬರೋಡು ಕಾಣೆ ಬೇಗ ಬರ್ತನ ಮಸ್ತ್ ಮೀನು ಉಪ್ಪು ಮತ್ತು ಎಡ್ಡೆ ಮಸ್ತ್ ಮೀನು ಉಪ್ಪ ತೂವರೆ ಒಂದು ಮಧ್ಯಾಹ್ನತಿ ಅಂಚ ಮೀನು ಪೂರ ಸ್ಟಾಕ್ ಪೂರ ಖಾಲಿ ಅದು ಅಂಚ ಸೊ ಕಾಂಡೆ ಮಸ್ತ್ ಉಪ್ಪು ತೊಟ್ಟೆಗೆ ತಂದು ಎಸ್ ನವನ್ನ ಪಿರ ಪಿದಡ್ನಿ ಡಕ್ಕೆ ಮತ್ತು ತಿರ್ಗಿದು ಮೀನು ತಂದು ಫುಲ್ಲು ಬೇಗತ್ತು ಚಂಡಿ ಮಧ್ಯೆ ಆಗ್ತದೆ ಸೊ ಈಗ ನಾನು ಪಿದಾಡ್ನಿ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಸೊ ಈ ವಿಡಿಯೋ ನಿಮಗೆ ಇಷ್ಟ ಆದಿತ್ತು ನಿನ್ನುವ ಸೊ ಶೇರ್ ಕಮೆಂಟ್ ಲೈಕ್ ಮಾಡ್ಬೋದು ಸಪೋರ್ಟ್ ಮಾಡ್ಬೋದು ಒಂಚೇನು ಸಬ್ಸ್ಕ್ರೈಬ್ ಮಾಡ್ಬೋದು ಇದು ಮಾತೆಲ್ಲ ಸಪೋರ್ಟ್ ಮಾಡ್ತೀನಿ ಅದು ನಲ್ಲಾತು ಎಡೆಡ್ ವಿಡಿಯೋ ಇಟ್ಲೇ ಕಾಣಪ್ಪ ಸೊ ನೆಕ್ಸ್ಟ್ ವ್ಲಾಗ್ ನಿಗೆಲ್ಲ ತಿಕ್ಕುವ ಸೊ ಟೇಕ್ ಕೇರ್ ಬಾಯ್ ಬಾಯ್ ಸಿ